ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዳ አትሌኮ አክባር እለ ሰዓት ለአቀርብ እግልኩም አድም ሳልሕ ሐሪሽ ከሰልፍ እበ ዐበየ ርእሱ። ዮም እበ ገብአ ፍሑሳት ላቦራቶሪ 61 መዋጥኒን ኮሮና ቫይረስ ስቡጣም ጸንሐው። እት አቅሊም ዐንሰበ 79 ምእታይት ምን ስካን ማይ ጽሩይ ረክቦ። ዲብ መዲነት ከረን ምህናት ለደርሰው 261 አንፋር ዴሽ ሸዕቢ ትደሐረው። ዲብ ግብለታይ በሐር ቻይና አከይ መቅሬሕ ልተላሌ። ሩስያ ወኢራን መትላማት ሕበር ዲብ ቅዋት በሐረን ወድያ። አሜሪካ ሓለት ጀው እኪት እት ማል ወአዳም ከሳር ሰብብ። እብ ድግማን ነርሕብኩም እት ተፋሲል አክባር። ሐብሬ ምን ውዛረት ዓፍየት። ዮም 17 ፌብርዋሪ ዲብ መራክዝ ክልኩል አቃሊም ምግብ፣ ዐንሰበ ወግብለት በሐር ቀየሕ እበ ገብአ ናይ ላቦራቶሪ ፍሑሳት 61 መዋጥኒን ኮሮና ቫይረስ ከምሰል ጸንሐ ዲቦም ተአከደ። ምን እሎም 54 ዲብ አስመረ አቅሊም ምግብ፣ ስስ ዲብ ከረን አቅሊም ዐንሰበ፣ ኦሮት ህዬ ዲብ ዐሰብ አቅሊም ግብለት በሐር ቀየሕ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት መራዐየት ገብእ እግሎም ለጸንሐት 53 ዲብ አቅሊም ጋሽ በርካ፣ አርበዕ ዲብ አቅሊም ምግብ፣ ክልኦት ህዬ ዲብ አቅሊም ግብለት በሐር ቀያሕ፣ እብ ዓመት 59 መዋጥኒን እንደ ሐየው አስክ መሳክቦም ትሳርሐው። እብሊ ህዬ፣ ዲብ ኤረትርያ እብ ዓመት ዐደድ ለእብ ኮሮና ቫይረስ ለትጸበጠው መዋጥኒን አስክ እለ ዮም 2627 ባጽሕ ሀላ። 1973 ምን እሎም እንደ ሐየው ለትሳርሐው፣ ሰቦዕ ለሞተው፣ 647 ህዬ ልሳዕ ዲብ እስብዳልያት መራዐየት ዓፍየት ገብእ እግሎም ለህሌት ቶም። ውዛረት ዓፍየት፣ 17 ፌብርዋሪ ሰነት 2021። እት አቅሊም ዐንሰበ ሐቆ ሕርየት እበ ገብአ ካድም ትሩድ፣ 79 ምእታይት ምን ስካን ለአቅሊም ማይ ጽሩይ እግል ልስተው ክምሰል ቀድረው ተሐበረ። ተፋሲል እሊ ከበር ምን መንሱር ዐስማን ልተላሌ። እት አቅሊም ዐንሰበ፣ ማይ ለዐል ወከርስ ምድር እንደ ረዘቅከ፣ ማይ ሲቶ እግል ልትወጀድ፣ ዲብለ ሐልፈየ ሰኖታት ሕርየት እበ ለገብአ ካድም ትሩድ፣ 79 ምእታይት ምን ስካን ለአቅሊም ማይ ጽሩይ እግል ልስተው ክም ቀድረው፣ ፈሬዕ ማይ ናይለ አቅሊም ሸርሐ። እብ ደረጀት አቅሊም፣ እስክ እላ 63 ዐባይ ወነኣይሽ ከዛናት፣ ክምሰልሁመ 177 መራክዝ ብንየት ተሕትየት ማይ ክም ዳላ ለሐበረ መስኡል ለፈሬዕ አሰይድ ዘርኤ ወልደትንሳኤ፣ 41 ድጌ እብ ከህረበት፣ 33 ድጌ እብ ጀነሬተር፣ 66 ድጌ እብ ጣቀት ጸሓይ ወ54 ድጌ ህዬ እብ መዋሲር እደይ ከደማት ማይ ክም ረክብ ወደሐ። ምን 276 ድጌ ለ194 ከደማት ማይ ጽሩይ ረክብ ክም ህላ፣ ለተርፈ ህዬ ብዝሐ ሸዐብ ወመካሪት እርድ ዲብ ወግም እንደ አታ፣ ሐቴከ እብ አውለውያታ ዲብ ትትርኤ፣ እብ መርሐለት መርሐለት እግል ልትሸቀ ለን ስታት ፋግር ክም ሀለ ሐበረ። ስካን ኖሶም ለለአትመቃርሕዉ ወእብ ዋጅብ ለለዐቆቡ መሻርዕ ማይ ዝያደት ደማነት ለቡ ክምቱ ለሸርሐ አሰይድ ዘርኤ፣ እግለ ሽቅል ለታቤዕ ልጅነት እንደ ቄመት ወፈኒን ምህነት ክዳማት ማይ እንደ ትወዘዐው፣ እተይ እግል ወቀሎት እብ አውለውየት እግል ልትከደም ዲቡ ክምቱ አብርሃ። እብ ከሻፈት ማይ ከርስ ምዴርያት ከረን ወሐጋት፣ እብ ማይ ጬወት ህዬ ምዴርያት ሐመልማሎ፣ ሀበሮ ወአስማጥ ክም መሰል ለዘክረ አሰይድ ዘርኤ፣ እሊ ተሐድያት እግል ልትጄቀቅ፣ እዳረት አቅሊም ዲብ ወራታት ሕፍዘት ማይ ወትርበት እብ ኩሉ ሒለታ ሸቀ ክም ህሌት ወደሐ። መስኡል ፈርዕ ማይ አቅሊም ዐንሰበ አሰይድ ዘርኤ ወልደትንሳኤ እት ደንጎባ፣ ሽቅየት 10 መሽሩዕ ማይ ሐዲስ ክምሰልሁመ አትሳናይ ጠወሮት ሰለስ መሽሩዕ ማይ ምና እትለ ሰነት ጎና እግል ልትሸቀ ስቱት ለሀላ በራምጅ ክምሰልቱ እት ወዴሕ፣ ሸዐብ መሻርዕ ማይ ሲቶሁ እግል ልትሓፈዝ ዲቡ ወሰኒ ልዕቀቡ ትወሳ። ነሐምደኪ መንሱር ዐስማን። ዲብ መዲነት ከረን ለትፈናተ ምህናት ለደርሰው 261 ለገብኦ አንፋር ዴሽ ሸዕቢ ደሐረው። ተፋሲል እሊ ከበር ምን መሐመድ እድሪስ መሐመድ ታብዕዎ። ቅያደት ጄሽ ሸዕቢ እብ ምህናት ሐካይም አገር፣ መዲድ ዐነት ድርማይ፣ ከህረበት፣ ኮምፒተር፣ ነጃረት ወሕዳደት እግል መደት አርበዕ ወሬሕ ለአድረሰቶም፣ 96 አንሳት ለብእቶም 261 አንፋራ ዲብ ዮም 13 ፌብርዋሪ አድሐረት። እሊ እብ ሸሬሕ ወነዘር ለተላ ተእሂል፣ እብ መዓውነት ውዛረት ተዕሊም፣ ቅስም ክዳማት ማይ መዲነት ከረን፣ ዕያደት ከረን፣ ዐስከርያይት እስብዳልየት ግላስ ክምሰልሁመ መአሰሰት ንጃረት ወሕዳደት ደዓሪት ቱ ለተህየባ። መስኡል መክተብ መርከዚ ጄሽ ሸዕቢ ሌተናል ኮሎኔል ሲሳይ ገብረስላሴ ዲበ አስመዐየ ከሊመት፣ ለድሩስ ምህነት ክፋል ናይላ እብ ምህነት ወአደብ ለትበና ጄሽ እግል ረበዮት ወአፍረዮት ለገብእ ትሉሉይ በራምጅ ክምሰልቱ ዲብ ሸሬሕ፣ ለተእሂል ነስአው እብሊ ካስባሙ ለህለው ምህናት ርሖም ወድዋሮም እግል ልጠውሮ ትፋነዮም። ጠወሮት መቅደረት አዳም መብዳእ ናይ ርዝቅ ቱ ለቤላ መስኡል ፈሬዕ ውዛረት ተዕሊም አቅሊም ዐንሰበ መምህር ክፍላይ ዐንደምክኤል፣ ለደረሰ ዲብ ወክድ ተእሂል እግለ አርአዉ መትሐሳር ዲብ አምዕላ አሽቃሎምመ እግል ልታብዑ ትፋና። እት ደንጎበ እግለ ምን ጸሮም ለፈደበው ደረሰ ለኮርስ ጀዋኢዝ ተህየባ። ቀደም እላመ ዲበ ሐልፈ ወሬሕ ጃንዋሪ 43 ሽባን እብ አሽቃል ምህነት ማልየት፣ 65 ሽባን ህዬ እብ ወቲድ ዲሽ ተእሂል ክምሰል ነስአው ለልትዘከር ቱ። ነሐምደከ መሐመድ እድሪስ። ነፈር ውዛረት ካርጅየት ገዲም ምናድል አልአሚን መሐመድ ዐሊ ወድ ገረወኛ እብ ሰበብ ሕማም ማሌ 16 ፌብርዋሪ ዲብ 79 ሰነት ምን ዕምሩ አስተሽሀዳ። እት ሰነት 1974 ዲብ ቅዋት ተሕሪር ሸዕብያ ለትሓበረ ገዲም ምናድል አልአሚን መሐመድ ዐሊ፣ ምን ሰነት 1977 ዲብ መክተብ ጀብሀት ሸዕብየት ዲብ ርያድ ወጅዳ እንዴ ትዋዘዐ፣ አስክ መደት ሕርየት ዲብ አሽቃል ነዘሞት ተንዚሙ ተረት ዛይደት ለአግደ ሐቆ ሕርየትመ፣ ዲብ ሰፋረት ደውለት ኤረትርያ ዲብ መምለከት ስዑድያ እብ ደረጀት ጌምያይ ዲብሎማሲ እግል ሸዕቡ ወደውለቱ እብ መትሰባል ለከድመ ምሔርባይ ቱ። ሽሂድ ገዲም ምናድል አልአሚን መሐመድ ዐሊ፣ በዐል ፈራዕ ወአብ ሰማን ውላድ ቱ። ዓደት ቀብሩ ህዬ ዮም አርቦዕ 17 ፌብርዋሪ አልዐስር ዲብ መቅበረት ምሔርበት አስመረ ተመት። ውዛረት ካርጅየት እብ እስትሽሃድ ገዲም ምናድል አልአሚን መሐመድ ዐሊ ወድ ገረወኛ ለአትሰመዐየ ሐዘን መሪር ዲብ ሸሬሕ፣ እግል ዐዱ ፈተቹ ወመልህያም ንዳሉ ኤማን ወሰብር ለሀበኩም ትብል። ሐይሳም መተቅብለትና ሐቆ እለ መትዐደይት እብ አክባር ካርጅ እግል አቅብለኩም ቱ። አክባር ካርጅ ቻይና ወአሜሪካ። ምስል ምጸት እዳረት ጆ ባይደን፣ ዲብ ፍንጌ ቻይና ወአሜሪካ እብ ሰበብ ግብለታይ በሐር ቻይና ለአቃንጸ ክላፍ እግል ልትባላሕ ሰእየት ክምሰል ይህሌት ሸርሐ። እሊ ለትሸርሐ ባቡር በሐር በሕርየት አሜሪካ ዮም 17 ፌብርዋሪ እበ ቻይና ምልክየተ ክምሰልታ ለአትሐብር በሐር ክምሰል ሐልፋቱ። ሀይአት ቅዋት በሕርየት አሜሪካ እተ አፍገረቱ ሸሬሕ፣ ለባቡር ሐርብ እብ እድንያይ ቀዋኒን ወከጥ ዲብ ልትመራሕ እለ ምስዳር ሰፈር ዋዲ ክምሰል ሀላ አከደት። እለ ምስዳር ቅዋት በሐር አሜሪካ ዲብ እሊ ወሬሕ ጎና፣ ክልኤ መራክብ በሐር አሜሪካ ዲብለ በሐር ግራለ ወደያሁ መትላማድ ወሐረካት ዐስከሪ ትገብእ ክምሰል ህሌት ልትአመር። ቻይና እሊ እብ ቅዋት በሐር አሜሪካ ገብእ ለሀላ መናወራት እት ነክር፣ እተ ዐስከርያይ መራክብ ረድ ፍዕል ክምሰል ተህይብ ሕዝርት ህሌት። ብሩነይ፣ ማሌዝያ፣ ፊሊፒንስ ወቬትናምመ እትለ በሐር ምልክየት ክምሰል በን ሸክወተን ቀድመ ጻንሐተን። ሩስያ ወኢራን ማሌ 16 ፌብርዋሪ ዲብ ምሒጥ ህንድ ናይ በሐር አው ናይ ሕበር መትላማድ ቅወት በሐር ክምሰል ወደያ፣ ወሳይል እዕላም ሰብ ሰልጠት ክልኢተን ለድወል ዲብ ለሀድጋ ሸርሐያ። ሀደፍ ናይ እሊ እግል ሰለስ ምዕል ክምሰል ለአተላሌ ለተሐበረ መትላማድ፣ ሩስያ ወኢራን ዲብ ዐስከርያይ ዕላቃተን እብ ዓመት፣ ቅወት በሐረን ህዬ እብ ፍንቱይ እግል ለአተርዳ ወድያሁ ክምሰል ህለያ ሸርሐ ጻንሐተን። ምናተ፣ ኢራን እብሊ መትላማድ እንደ አመስመሰት፣ ዲብ ድወል ምውዳቅ ጸሓይ ልእከት እግል ተሓልፍ ተሐዘ ክምሰል ህሌት መሐልሊን ዐስከርየት ጌማሞም ለህይቦ። አሜሪካ ዲብ እትፋቅ ኒክሌር ይአቅበለት ምን ገብእ፣ ኢራን መቅደረት ዐስከርያታ እብ ዓመት ናይ ኒክሌር ወራታታ ህዬ እብ ፍንቱይ እግል ተአተርዱ ክምሰልቱ እክድት ህሌት። እሊ ክእነ ዲብ ሀላ፣ ቻይና ወህንድመ እትሊ መትላማድ ዐስከርየት ክምሰል ሻረከያ ልትሸረሕ ሀላ። ሩስያ፣ ኢራን ወቻይና እት ደነግብ ሰነት 2019መ ዲብ ምሒጥ ህንድ እሊ ለመስል መትላማድ ዋድያት ክምሰል ዐለያ ተቃሪር ለአክድ። ዲብ ርሒብ ክፋል አሜሪካ ልትረአ ለሀላ በረድ ለአትሓበረዩ ተየልል ቅርሲስ ወብርድ እኩይ እት አዳም ወማል ከሳር ክብድት ለጀረ ሀላ። እብለ ዛሂረት ብርድ እብ ሑዱ 20 ነፈር ክምሰል ሞተው ዲብ ልትአመር፣ ዲብ ውላየት ቴክሳስ ዝያድ 4 ሚልዮን ነፈር እምበል ከደማት ከህረበት ክምሰል ተርፈው ልትሸረሕ ሀላ። እምበል እሊመ፣ እብለ ሓለት ጀው እኪት 150 ሚልዮን መዋጥኒን ለደውለት እት ሓለት ብጽዐ ክምሰል ህለው ሀይአት ሜትሮሎጂ አሜሪካ አከደት። ለመትባዳል ሓለት ጀው አስክ ደነግብ እለ ሳምን ጎነ እግል ለአተላሌ ክምሰል ቀድር ላጌሞ ሰብ መቅደረት ሓለት ጀው፣ ለከሳር ማል ወአዳም እግል ቲዚድ ክምሰል ቀድርመ ለሐዝሮ ህለው። እትለን አሌላት ጎነ፣ ዲብ ርሒብ ክፋላት ኦሮባ ወገሌ ክፋላት ኤስያመ በራደት ትርድት ወቅርሲስ ላብእተ ሓለት ጀው ትትርኤ ክምሰል ህሌት፣ ዔማታት አክባር ምን ክል አካን ለሐብራ እስሙናት ተን። ሓይሳም ወሓይሳት መተቅብለትና ናይ እላ ሰዓት አክባር እትላ ታማ። ወቅት ኬር ወበርከት ምስላ ሐቆ ሑዳት ደቃይቅ ምስል ርኢስ እስያስ አፈወርቂ ወሳይል እዕላም ለትትሐላለፍ እግልኩም መቃበለት።